ຄືໂຕແຫຼຄັກ ຕາຍແລ້ວອັນນີ້. ຄົບເປີດຄົບໜ້ອຍໆ ພີ່ນ້ອງເອີຍ. ອ້າຍ ຫຼັບແລ້ວບັດນີ້ ຕາຍໂລດແລ້ວນີ້. ໄປ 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 ໄປທາງໃດກໍໄປ ປະກູກ່ອນ. ໂອ້ຍ ພີ່ນ້ອງເອີຍ ສະອອນ ຂາມັນກໍເຫຼືອງຄັກແທ້ນີ້. ປາດໂທ້ ມັນບໍ່ອອກມາຊ້ຳ. ຂຸດມາຕອນແລກຄິດວ່າ ເອົ້າ ຂຸດຮູກະປູດີໆ ເພາະວ່າມັນພໍ້ຂຸມອີ່ຫຍັງຄືໃຫຍ່ແທ້. ບັດແລ້ວເຫັນເຫຼືອງໆ ເອົ້າ ເອົາຫົວໄປສົບໃສ່ຫຍັງບໍ່ອອກເລີຍ. ປາດໂທ້ ມັນໃຫຍ່ຄັກໃຫຍ່ແນ່ແທ້ພີ່ນ້ອງ. ເອົາອອກມາ ອອກມາ ອອກມາລູກ ອອກມາ ອອກມາ. ຫົວສົບເຂົ້າຢ່າງດຽວ. ອອກມາລູກ ອອກມາ. ໂອ້ໂທ້ ອີພໍ່ອີແມ່ກົບພີ່ນ້ອງເອີຍ ໂຕສ່ຳຝ່າມືເລີຍ. ໂອ້ໂທ້ ຄັນຂຸດໃນຮູປົກກະຕິບໍ່ໄດ້ໄດ້ເດ້ພີ່ນ້ອງ ສ່ຳນີ້ນະ. ມັນມາຂຸດເບົ້າ ມັນເຂົ້າເບົ້າ ມັນຊິໄດ້ໂຕໃຫຍ່ແນວນີ້ນະ. ໂອ້ໂທ້ ຈະເຫຼືອງ ຢ່າຄືກົບເຂົາຫັກຂານີ້ ມັນເຂົ້າເບົ້າ. ດຽວລອງປາເບິ່ງ ກົບຫັກຂາຢູ່ບໍ່ນີ້. ໂອ້ໂທ້ ໂຕໃຫຍ່ຄັກເດ. ອຸ້ຍ ອຸ້ຍ ມັນຄືເປັນອັນນີ້ ກົບເຂົ້າເບົ້າ ມັນໂຕໃຫຍ່ ຈະເຕັ້ນບໍ່ໄປ. ເບິ່ງພີ່ນ້ອງ ຄວາມມັນໃຫຍ່ນະ ແຕ່ມັນຊິເຕັ້ນບໍ່ໄປ. ເບິ່ງ ດຽວຊິປ່ອຍລອງເບິ່ງ. ໃຫຍ່ຄັກໃຫຍ່ແນ່ອີ່ຫຼີ. ໂອ້ຍ ເຕັ້ນ ຈົນຊິເຕັ້ນບໍ່ໄດ້ພຸ້ນ. ປາດໂທ້ ໃຫຍ່ກໍໃຫຍ່ອີ່ຫຼີ. ບໍ່ຄິດວ່າຊິໄດ້ພີ່ນ້ອງ. ນີ້ ລູກສາວຈົນຢ້ານ. ຢ້ານຫຍັງລູກ? ກົບຊື່ໆກໍຢ້ານ. ເອົາກົບນີ້ໃຫ້ແມ່ໄປ. ວ້າ ກົບຄືໂຕໃຫຍ່ແທ້. ກົບເບົ້າ ເຂົ້າເບົ້າ ບໍ່ຫັກຂາກໍໄດ້ ມັນເຕັ້ນຊ້າໆໜຶ່ງ ມັນເຂົ້າເບົ້າເຫິງໂພດ. ໂຕໃຫຍ່ອີ່ຫຼີ. ກົບໂຕໃຫຍ່. ດຽວເອົາເຟືອງນີ້ໃສ່ໃຫ້ມັນ ໃສ່ຄຸໄວ້ ເອົາເຟືອງຕົ້ມໄວ້ ມັນຈັ່ງບໍ່ໜາວ ມັນຈັ່ງບໍ່ແຫ້ງ. ເອົານ້ຳໃສ່ນຳໜ້ອຍໜຶ່ງ. ກົບໃຫຍ່ ຂຸດກະປູພັດໄດ້ກົບ ມັນຢູ່ຂ້າງໆຮູກະປູເລີຍ ເຂົ້າເບົ້າ. ມັນເຂົ້າເບົ້າເດ້ນີ້ ຮູມັນ ຮູໂຕມັນເຂົ້າເບົ້າ. ຂຸດກະປູພັດໄດ້ກົບເດ້. ຜົງມັນນີ້ ຜົງມັນໃຫຍ່ໆໜຶ່ງ ຜົງມັນໃຫຍ່. ຂຸດກະປູພັດໄດ້ກົບ ໄດ້ກົບໃຫຍ່. ມັນບໍ່ໄດ້ຢູ່ໃນຮູໃດ. ຍັງກົບໃຫຍ່. ຄວັດມາອີກດູຫະ. ກົບໃຫຍ່. ຍ່ຽວຈາກໂລດ. ຜົງບັກໃຫຍ່ເນາະ. ກົບໃຫຍ່. ມັນບໍ່ໄດ້ຢູ່ໃນຮູດອກ ມັນຢູ່ໃນຜົງ. ມັນເປັນຜົງເນາະ. ຍັງອອກເດີໝູ່ ຊິທັບຕີນລູກຫຼານແລ້ວ ຍັງອອກເດີຕີນນຳ. ເຈື່ອນລົງມາເບິ່ງດູຫາ ກໍຊິໄດ້ແຕ່ໂຕດຽວນີ້ແຫຼະ. ເບິດແລ້ວ. ເອົາດູກະປູທາງລຸ່ມນີ້ ນີ້ໆ ກະປູໃນລຸ່ມນີ້. ຂ້ອຍຂຸດຮູກະປູແລ້ວຈັ່ງໄດ້ ຂຸດຮູກະປູພັດ ກົບພັດຢູ່ເທິງ ຢູ່ລຸ່ມຮູກະປູ. ມັນບໍ່ໄດ້ຢູ່ໃນຮູໃດ ກະປູນະເທິງແລ້ວ ຄ່ອຍໆເຄຍເອົາ. ນັ້ນຫັ້ນແຫຼະ. ແລ້ວຮູຕົວນີ້ນະ ມັນເປັນຈັ່ງໃດຊະ? ຈັກຢູ່ບໍ່ຢູ່ ມັນກໍເຈື່ອນມາເປັນຮູ ເຫັນແຕ່ກົບເຫຼືອງໆ ນັ້ນຫັ້ນແຫຼະກະປູ. ເຖິງແລ້ວບໍ່? ມັນນັ້ນນະ ຂີ້ຕົມເລະແລ້ວມັນໜຽວ. ເດ້ໆ ນັ້ນຫັ້ນລະ ເດ້ໆໆ. ເອົາ ມີນ້ຳອີກ ເອົາ ມີກົບໄປຈັກ ຄືເປັນນ້ຳ ຫຼືວ່ານ້ຳຍ່ຽວກົບຕົວນັ້ນບໍ່? ນີ້ລະກະປູ ເຫັນບໍ່? ມີແຕ່ຜູ້ຢາກເບິ່ງ ໄດ້ກົບໃຫຍ່ແລ້ວກະມາຕຸ້ມມາຫຸ້ມຈົນເຕັມເບິດ. ເດ້ ຂຸດເອົາຕົວນີ້ແຫຼະ. ຂ້ອຍວ່າເອົາກະປູນະໃສ່ຄູ່ ແລ້ວເອົາກົບນະໃສ່ຂອງ. ເອີ ນັ້ນນະກໍໄດ້. ມັນຊິໜີບມື. ເຈົ້າເອົາໂລດ ມັນເຖິງລະ. ມີກົບໄປຈັກ ລູກຫຼານກໍມາຕຸ້ມມາໂຮມຂະໜາດ ບໍ່ມີບໍ່ກົບ. ກະປູ ກະປູຢູ່ນຳກັນ. ປ້າລາວໄປໃສຊະ ຫຼືວ່າລາວມາສູ່ລອຍໄປໃສບໍ່? ເອີ ແຍ່ໄຂ່ມົດວ່າຊັ້ນ. ບໍ່ ລາວຖືກະຕາຢາງ. ເອົາ ຈົກເອົາດູ. ງ່າຍເນາະກະປູ ກະປູອັນນີ້ກໍແຊບຄືກັນບໍ? ປູນາ. ວ່າມັນກະປູໜອງເດ້ ບໍ່ແມ່ນກະປູນາເດ້. ເອີ ກະປູໜອງເນາະ. ອ່າ ບໍ່ຮູ້ຄືກັນ ບໍ່ຫຍັງ ມັນໆຢູ່ ປູໜອງ. ມັນໝູ. ສະບາຍດີຍາມເຊົ້າພີ່ນ້ອງ ສະບາຍດີ FC ທີ່ຕິດຕາມເບິດສູ່ຄູ່ສູ່ຄົນ ສະບາຍດີເບິດ ສະບາຍດີທຸກຄົນ ເກີດສະບາຍດີເດີ. ມື້ນີ້ອັນ ມີອ້າຍມາແຕ່ສະກົນນະຄອນພີ່ນ້ອງເອີຍ ເພິ່ນມານຳຫຼວງລຸງ ເພິ່ນພາເຮົາໄປທ່ຽວອັນຖ້ຳຜາເດັ່ນກັບອັນທ່ຽວຕັ້ງແຕ່ 2 ປີທີ່ແລ້ວແລ້ວພີ່ນ້ອງ. ລາວເປັນຄົນຂັບລົດ ລາວຊິມາຫຼິ້ນນຳມື້ນີ້ ມາກັບຫຼວງລຸງ. ລາວວ່າຢາກກິນແກງກະປູ ເອົາກະປູຕ້ອນຮັບລາວ. ສຳບາຍຢູ່ດອກພີ່ນ້ອງເອີຍ. ຄັນຢາກກິນກະປູນາບ້ານເຮົານະງ່າຍຢູ່ ຄັນຢາກກິນປູອາລາສການະຍອມ ກະປູນານະງ່າຍ. ຕົວນີ້ມີນ້ຳນະ ມັນຢູ່ໃນນ້ຳ ກໍເລີຍອັນຊວນນ້າສາວກັບເມຍອອກມາຂຸດພີ່ນ້ອງເອີຍ. ຂຸດໃນໜອງແຄມເຮືອນ ບໍ່ໄດ້ອອກຮອດນາ. ມັນຊິມັນຄືກະປູນາອີກບໍ່? ເອົາດ້ວຍຕີນ. ນ້ຳມັນໃຫຍ່. ໄດ້ຫຼາຍໂຕເຕີບເລີຍເດ້ພີ່ນ້ອງເອີຍ. ມາຂຸດກະປູກະພໍ້ກົບກະບໍ່ໄດ້ປະຕິເສດ ພໍ້ກົບກະເອົາກົບ ແທ້ໆ ແລ້ວມາຂຸດກະປູ ໄປພໍ້ກົບກໍຍັງເອົາຄືເກົ່າ. ໄປ ເລາະໄປຂ້າງນະພຸ້ນ ເລາະໄປເລື້ອຍໆ. ວ້າຍ ກະປູຕົວນີ້ ນີ້ຈະອອກຕິ ກະປູ. ວ້າຍ ຈອງຜູ້ໃດມາເຫ່ຍເທົ່ານີ້ນະ ເດັກນ້ອຍເອົາມາຫຼິ້ນບໍ? ບໍ່ໄດ້ໝຸ່ນນະ ຍັງໃໝ່ຢູ່ ບຽວໜ້ອຍດຽວໜຶ່ງ. ເອີ ລູກຫຼານເອົາມາຫຼິ້ນແລ້ວນີ້ນະ. ເອົາມາຫຼິ້ນກັນ ເອົາມາຫຼິ້ນໃກ້ເກີດ. ຮູ້ແລ້ວຜູ້ໃດເອົາມາຫຼິ້ນນະ ເອົາໄປລ້າງເອົາຫຍັງໄດ້ຢູ່ເດ້ ຍັງງາມຢູ່. ຫຍ້າມາເຮັດ ແມ່ວ່າຕົກໜອງ ເຮັດໄດ້ແມ່. ອີຫຍັງນີ້ນະ ເປັນຮູບໍ? ມັນເລີ່ມແຂງແລ້ວນະເນາະ. ອ່ະ ສຽມໃຫຍ່ນີ້ ຄັນຢາກຂຸດສຽມໃຫຍ່ ສຽມໃຫຍ່ນະ ດ້າມມັນໜັກ ມັນກະຊິເພີ່ມຄວາມແຮງ ກະຊິບໍ່ເຈັບມືເວລາເຮົາຂຸດ. ປູນາພີ່ນ້ອງເອີຍ ປູໜອງ ບໍ່ແມ່ນປູນາ. ຈັກໜ້ອຍຊິໄປຂຸດປູນາ ຄ່ອຍໆເດີ ຢ້ານສັບມັນ. ສັບແລ້ວລັງມັນແຕກແລ້ວ ມັນບໍ່ແຊບ ຂີ້ດິນເຂົ້າ. ເອົາປະມານ 10 ກວ່າໂຕນີ້ກໍພໍລະ 10 ໂຕກໍພໍ. ບໍ່ເລິກເນາະ ໂຕໃຫຍ່ພີ່ນ້ອງ ໂຕນີ້ກະມີແຕ່ໂຕໃຫຍ່ໆເນາະ. ຍັງຫາກິນງ່າຍຢູ່ພີ່ນ້ອງເອີຍ ກະປູຢູ່ບ້ານເຮົາ ຖືວ່າຍັງຫຼາຍຢູ່. ສຽງກໍເລີ່ມມາແລ້ວມື້ນີ້ ມື້ກ່ອນບໍ່ມີສຽງ. ຍັງຢາກເຂ່ຍບັງກົບຢູ່ເດ້ ມາຂຸດກະປູ ເບິດລະ ບໍ່ມີຫຍັງ. ໄປ ໂອ້ ໄດ້ນະ ບໍ່ຂຸດກໍຢ່າ ຫາຂຸດເອົາແຕ່ກະປູນີ້ແຫຼະ. ເປັນຄົນຊື່ສັດ ຂຸດກະປູກໍເອົາແຕ່ກະປູ. ຈັກໜ້ອຍນີ້ນ້ຳແຫ້ງຢູ່ໃນຜັກປອດນີ້ ເຮົາມາໄງ່ເຫີບ ມາໄງ່ເຫີບວ່າຊັ້ນ ມາຂຸດກົບເຂົ້າເບົານີ້ກໍມີຄືກັນພີ່ນ້ອງ ແຕ່ວ່າປີນີ້ກົບບໍ່ຫຼາຍ ແຕ່ກໍພໍມີຢູ່. ຄືປີແລ້ວນີ້ມັນຫຼາຍແຮງອີ່ຫຼີກົບ ຍ່າງໄປເບິ່ງໃນນ້ຳນີ້ຕາແດງໂຮງຢູ່ປີແລ້ວນີ້. ໂຕນີ້ມີນ້ຳພີ່ນ້ອງເອີຍ. ນ້ຳຍ່ຽວກະປູ. ນ້ຳຍ່ຽວກະປູບໍ່ຄັບ? ນ້ຳອອກບໍ່? ເອົາດູ ເອົາກະປູບໍ່ໄດ້. ເອົາດູບາດນີ້ ເຖິງຢູ່. ເອົາໄໝ? ກະປູບໍ່? ມັນເປັນຂີ້ຕົມ. ເລິກເນາະ ຂ້າງນີ້ເນາະ ກະປູກໍມີແຕ່ໂຕຂີ້ຕົມ. ເຮົາບໍ່ໄປຜັດຊະກ່ອນ. ໄປລ້າງກ່ອນເດີ. ນີ້ຄືກຸ້ງລັອບສະເຕີ ກະປູ. ຂ້າງນີ້ເລິກແຮງດີ. ໄປຂຸດໄຮ່ນາປະ ໄຮ່ນາແຮງເລິກ. ກະປູອາບນ້ຳພີ່ນ້ອງເອີຍ. ໂຕແມ່ ອາບນ້ຳທາແປ້ງໃຫ້ແດ່. ບໍ່ຮູ້ວ່າມັນຊິມັນຫຼືບໍ່ເນາະ. ເອີ ຊິມັນຢູ່ດອກ. ມາຂຸດຢູ່ໄຮ່ນາພີ່ນ້ອງເອີຍ ຄືໂຕແຫຼຄັກເລີຍ. ຕາຍແລ້ວອັນນີ້ ເອີ ຄົບເປັນຄົບໜ້ອຍໆ ພີ່ນ້ອງເອີຍ. ອ້າຍ ຫຼັບແລ້ວບັດນີ້. ຕາຍໂລດແລ້ວນີ້. ໄປ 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 ໄປທາງໃດກໍໄປ. ປະກູກ່ອນ ປະກູກ່ອນ. ເອີ ອຸ້ຍ ພີ່ນ້ອງເອີຍ ຈັບຜິດທ່າ. ກະປູໄຮ່ນາຄືເປັນໂຕສີດຳ. ໂຕສີຫຍັງກະຢ່າ ເບິ່ງມືກ່ອນແດ່ນີ້. ນີ້ ປ້າ ຄົບເຈັບແຮງອີ່ຫຼີ. ມັນຄົບແບບ ມັນຄົບໜ້ອຍໆຫັ້ນນະ. ເຈັບແຮງອີ່ຫຼີພີ່ນ້ອງເອີຍ. ເອົ້າ ເວົ້າບໍ່ທັນໄດ້ຂາດຄວາມພີ່ນ້ອງເອີຍ ໄດ້ກົບອີ່ຫຼີ. ຂຸດໄປຂຸດມາພັດໄດ້ກົບ. ຈົກເບິ່ງ ຈົກເອົາດູຫຳ. ເອົາກະປູຂຶ້ນມາກ່ອນ ມັນຊິຄົບນ້ອງ. ຈົກເບິ່ງ ເອົາໝູ ຈົກເອົາດູໝູກົບ. ໂອ້ ເຫັນແຕ່ຫຼັງມັນ ໂຕໃຫຍ່ເນາະ ໃຫຍ່ເຕີບເດ້ນີ້. ໂອ້ ໝູໝານເລີຍເດ້ນີ້. ເຖິງບໍ່? ມັກຫາກິນແຕ່ນ້ອຍຢູ່. ເອົາບໍ່ໄດ້ ເອົາບໍ່ໄດ້ຊ້ຳ ບໍ່ໄດ້ຊ້ຳ. ໂຕໃຫຍ່ ໂຕໃຫຍ່. ໂອ້ ຍ່ຽວຈວກໂລດ. ຍ່ຽວ. ມັນຄືບໍ່ໄດ້ຍ່ຽວໃສ່ບ່ອນຄືໝູວະ? ກົບມັນຍ່ຽວໃສ່ບ່ອນຢູ່ບໍ່ໝູ? ຍ່ຽວໃສ່ບ່ອນ ຮະ? ຍ່ຽວໃສ່ບ່ອນນັ້ນ. ໂຕບໍ່ໃຫຍ່ປານໃດເນາະ. ເອົາ ໃສ່ຂອງ ຍ່ຽວ. ໂຕນີ້ກໍແຫຼ ແຫຼ ກະປູໂຕແຫຼ ແຫຼຄັກເນາະ. ໂຕນີ້ບໍ່ກ້າຫຍອກເດ້ພີ່ນ້ອງເອີຍ ຊິຄົບເຈັບກວ່າໂຕໃດນີ້ອີກ. ກະປູໂຕແຫຼ ຢ້ານ ຊິແຫຼເນາະ. ກະປູງາມໂຄງ. ເອີ ກະປູງາມໂຄງ. ນ້ອງໝໍກ່ອນ. ຢ້ານ. ເອົາ ຖືນຳກັນ ມາເບິ່ງດູ ໄດ້ຫຼາຍແລ້ວ. ໄປເບິ່ງດູ ໄດ້ຫຼາຍ. ເອີ ຫຼາຍໂຕເຕີບແລ້ວ ໃກ້ຊິພໍແລ້ວໄດ໋. ມັນກໍເປັນຫົວເດ້ພີ່ນ້ອງ ຊິປະມານສ່ຳຫົວເຜືອກ ຄືກັນເລີຍກັບເຜືອກ ແຕ່ເຂົາວ່າບ່ອນນີ້ມັນຄັນ ເຂົາວ່າ ແຕ່ວ່າເຮົາເບິ່ງມັນກໍ ໂອ້ ຄັນອີ່ຫຼີເດ້ ສູນໃບມັນຊື່ໆກໍຄັນ ແຕ່ວ່າເບິ່ງມັນກໍຄືກັບຫົວເຜືອກພີ່ນ້ອງ ຫົວແບບດຽວກັນ ແລ້ວກໍມີແປ້ງນີ້ ຂາວໆນີ້ ກິນໄດ້ບໍ່ພີ່ນ້ອງບ່ອນ? ເພາະວ່າຫົວມັນກໍຄືກັບຫົວເຜືອກແທ້ ນີ້ ໃບກັບໃບຄືກັນເລີຍ ແຕ່ວ່າແຕ່ລຸ້ນພໍ່ລຸ້ນແມ່ ພໍ່ເຖົ້າແມ່ເຖົ້າກໍບໍ່ມີຜູ້ໃດພາກິນພີ່ນ້ອງເອີຍ ເຫັນແຕ່ແມ່ເຖົ້າລາວເອົາໄປຕົ້ມໃຫ້ໝູ ເຂົາເຈົ້າວ່າມັນຄັນ ເຂົາເຈົ້າວ່າ ຂາວຄັກອີ່ຫຼີ. ຜູ້ລາງຄົນກໍແມ່ບໍ່ໄດ້ກົບຈັກເທື່ອ ລູກຢາກໄດ້ກົບ ແມ່ມາຂຸດຜູ້ດຽວ ພໍ່ບໍ່ໄດ້ມານຳ ພໍ່ເພິ່ນໄປອັນນະ ໄປອັນເດີນສາຍໄຟໃຫ້ເຂົາເຈົ້າ. ເສື້ອສີຊົມພູຄືກັນ ຄັກອີ່ຫຼີເນາະ ນັດກັນໃສ່ມາຂຸດກະປູໂດຍສະເພາະ ໄດ້ຫຼາຍແລ້ວພີ່ນ້ອງເອີຍ ກະປູກະ ຢູ່ຂອງກະໜັກ ຢູ່ຄຸກະໜັກ ຄືຊິພຽງພໍແລ້ວພີ່ນ້ອງເອີຍ ເອົາຫຼາຍກໍຢ່າມັນດັບ ບໍ່ດັບດອກ ພໍຢອກ ຍາມໜ້າພຸ້ນມັນຊິຫຼາຍ ຍາມແລ້ງບໍ່ປານໃດ. ລຸງເຮົາຈະກິນໃສ່ກະປູ ເລິກບໍ່? ກົບບໍ່ເຫັນເລີຍບໍ່ແຖວນີ້? ບໍ່. ມາຂຸດກະປູໃຫ້ເນາະ ອັນນັ້ນຈະເອົາໄມ້ແຍງກໍມີ ເອົ້າ ມີຫຼາຍວິທີໃນການເອົາອັນກະປູ. ຢາກຫົວຕອນຈົກນີ້ແຫຼະ ບໍ່ຢາກຫົວຕອນໃດດອກ. ເຈົ້າຊິເອົາຫົວລິບເຂົ້າຮູມັນນຳ. ເອົາສຽມເຂີ່ຍເອົາໃຫ້ລະເຖົ້າ. ບໍ່ ມັນບໍ່ຂຶ້ນ. ບໍ່ຂຶ້ນບໍ່? ເອີ ໄດ້ແລ້ວ. ຈະດຶງເອົາກັນ. ເອີ ໂຕບັກໃຫຍ່ນະ. ໄປ ຄັນຜູ້ໃດຍັງບໍ່ພໍກໍຂຸດອີກກໍໄດ້. ຄືຊິພໍກິນແລ້ວວ່າ. ໄປ ເອົາມາເຮັດກິນ ມາເຮັດນຳກັນກໍໄດ້. ໄດ້ກະປູມາແລ້ວ ເອົາມາອາບນ້ຳພີ່ນ້ອງເອີຍ. ອາບນ້ຳ ຮຸກສະບູໃຫ້ຄັກແນ່. ຍັງບໍ່ໄດ້ໃຊ້ແຕ່ຄຣີມອາບນ້ຳ. ໂຕນີ້ຄືຊິແມ່ນກະປູມາແຕ່ແອຟຣິກາ. ດຳຂະໜາດ. ກະປູມາແຕ່ເຂດອັນຮ້ອນພີ່ນ້ອງເອີຍ ກໍເລີຍດຳ. ໄປຊື້ເສື້ອ. ມັນຊິວ່າຮຸກແຮງແທ້ ອີນາຍນີ້ເຈັບແລ້ວມັນວ່າ. ຄັນກະປູເວົ້າໄດ້ດອກວ່າ. ຕຳປົ່ນຫຍັງກໍ ຕຳກະປູພີ່ນ້ອງ. ພີ່ນ້ອງຝັ່ງໄທເພິ່ນມັກອ່ອມກະປູແບບຊີ້ນມັນນັ້ນ. ເອົາບໍ່ມີ ບໍ່ ເຮົາເກັບມາແລ້ວບໍ່ ກະຢ່າ. ອ້າວ ຕຳກະປູອ່ອມ. ມາຮອດແລ້ວພີ່ນ້ອງເອີຍ. ລອງລົງເພິ່ນມາຮອດແລ້ວ ເພິ່ນເອົາອັນເຄື່ອງສຽງມາໃຫ້ ອັນມາມອບໃຫ້ສາລາ ສາລາບ້ານເຮົາ ເພື່ອວ່າຊິໄດ້ອັນໃຊ້ຍາມມີການມີງານເນາະ. ໂອ້ ຫຼາຍໜ່ວຍອີ່ຫຼີ ໄປຈັກເຄື່ອງຂະຫຍາຍອີກ. ດຽວຊິແກະ ແລ້ວກໍຊິລອງເປີດສຽງເບິ່ງພີ່ນ້ອງ ມັນຊິດັງສ່ຳໃດ. ອ່ອມກະປູ ໂຕນີ້ຊິແມ່ນແກງປາກົດ. ໂອ້ ເປັນອັນລຳໂພງລຸ້ນໃໝ່. ດຽວລໍເບິ່ງສຽງພີ່ນ້ອງ. ຕັ້ງມາດູ ຕັ້ງໃຫ້. ອ່ະ ພີ່ນ້ອງເອີຍ ເພິ່ນມາຮອດກະເຫັນຂອງໃໝ່ກໍບໍ່ໄດ້ພີ່ນ້ອງເອີຍ ຢາກລອງ. ບໍ່ແມ່ນຂອງເຮົາດອກ ຂອງວັດຂອງວາ ແຕ່ວ່າຢາກມາລອງເບິ່ງສຽງພີ່ນ້ອງເອີຍ ວ່າສຽງຊິເປັນຈັ່ງໃດ. ແຕ່ວ່າເປັນ ເກືອບແມ່ນເປັນຊຸດອີເລັກໂທນເນາະ. ສະບາຍດີ FC ຂ້ອຍແດ່ ບໍ່ເຫັນເຈົ້າເຫິງແຫຼະ. ສະບາຍດີ. ລາວອັນ ແມ່ນຫຍັງ ແມ່ນຫຍັງນີ້ ເອົາກະປູມາລັບລາວ. ຮະ ອີຫຍັງແທ້ມາບໍ່? ດຽວຖ້າກິນຕຳແປງກັນວ່າ ກະປູພີ່ນ້ອງເອີຍ ກະປູ ອ່ອມກະປູກັບແກງປາກົດ. ແກງປາກົດ ໃຫ້ອ້າຍລາວມາແຕ່ສະກົນນະຄອນ ມານຳຫຼວງລຸງ ອັນນີ້ຄັບ ອັນແອດລົດ ໂຊເຟີລົດ ໂຊເຟີລົດກໍຢູ່ສະຫວັນນະເຂດນີ້ແຫຼະ ກັບພໍ່ລອຍ. ຖ້າສາວລອຍຕຳໝາກແຕງບໍ? ເພິ່ນສັ່ງອໍເດີຕຳໝາກແຕງໄປອັນຄົກໜຶ່ງ ທາງນັ້ນແມ່ຄ້າກຳລັງເລັ່ງມືເຮັດໃຫ້ຢູ່. ເອົ້າ ສາວລອຍອັນເປັນແມ່ຄ້າຂາຍຕຳໝາກແຕງພີ່ນ້ອງມື້ນີ້. ຮະ? ໂອ້ຍ ຕຳໂລດນະ ແຊບບໍ່ແຊບກໍກິນແຫຼະ ເພາະໜ້າຊື້ແຫຼະ. ຜູ້ຕຳຜູ້ໜຶ່ງ ຜູ້ຊວະຜູ້ໜຶ່ງເນາະ ຊ່ອຍກັນນະ. ແຊບຢູ່ອ້າຍກະປູ. ແຊບ ແຊບ ກະປູແຊບ. ຍັງເຕັມຖ້ວຍຄືເກົ່າບໍ່? ຕຳໝາກແຕງສາວລອຍແຊບ ຄັກບໍ່? ນົວ.